ဘာသာခုံးသွားရေဘဘကဲမိငါလည်းမတင်နိုင်တဲ့အခုချိန်မှာညာနေပြီချစ်ကံခေတယ်ဆိုတော့ငါမအစ်စ်ဟာငါဒီစရာမိမမရပါဘူးလားမသိဘူးမှန်သေးပါဘူးကွာမင်းနဲ့မိသောအဘပေးစားမယ်လို့ပြောထားတယ်မလားဟာရက်တည်းအဲ့ဒီလောက်ချားနေတော့အနေရရှိတယ်ကွာငါအကြောင်းတွေကိုမတင်နိုင်တဲ့သိသွားရင်ငါ့ကိုလန်သွားမှာဖြစ်နိုင်မယ်ဆိုရင်ခွညာရင်းကိုခိုးလိုက်ချင်တယ်ကွာခိုးမယ်ဆိုတော့ကတော့လက်ကလေးသာတွတ်လိုက်ဆရာခင်မောင်ထွန်းမသိတော့ဒီထွန်းဆက်ကြီးနဲ့ခိုးပေးမှာခိုးမယ်ခွညာရင်းကိုခိုးပါခုခိုးမယ်ကွာဟိုဒီစင်းတော့ခိုးမယ်ဟိုတော့ပြီးတော့မင်းနာမယ်လို့လေဟိုငါအိမ်ကောင်းကြီးမှာထုံးလေးနဲ့ရေးပြီးတော့ငါတိတိုင်းကြွတော့ပါမယ်ကွာငါ့ကိုကူညီပေးပါကွာနော်ငါ့ကိုကူညီပေးပါဒါတော့မဖြစ်နိုင်ပါဘူးကွာကြီးကဒီစင်းတို့ကြီးကလေမနေ့ကရင်မဲမအလူမနဲ့ကိုသွားမှာလေဟိုကြည့်မိရတယ်ငါတို့ခိုးမှာကူညာလေမိညာရင်းတက်ရောက်ပါတယ်ကွာဟောက်ကူညီပြီးတော့နော်နေစမ်းမအောင်မင်းကောက်မှာလေသွားခိုးတော့မင်းကောက်မှာလေတခါတည်းလိုက်မယ်လားဟာတခါလိုက်ပါတခါလိုက်ပါငါတို့နှစ်ယောက်ငိုကြွေးနေတဲ့နှလုံးသားလေးကိုမင်းသားလက်ပေးပါကွာကြည့်ပြနေပါဦးကွာကြည့်ရနော်ဘောဗျာအယောမရှိတဲ့အရေတော်မှာရှောရှိရှိမဝင်ဘူးကြည့်ပြကောင်းကြည့်ပါတော့ကူညီပါဦးကြည့်ပြကြည့်ပါအဲ့ဒါကူညီရတာမဟုတ်ကွာကြီးဟာမင်းကလည်းတော့ဆရာလေးယူသွားတယ်လေမင်းကြည့်ပါလေမင်းတရက်လောက်တော့အောက်ကားစားမှာကွာဒီအလူကြီးပြီးသွားရင်ထုံစံကြီးကငါထရောက်လာမှာအဲ့ဒီချိန်ကျရင်ဆိုရတော့ကြည့်ပြမင်းကခင်လို့မခင်ဘူးအဲ့ဒီထုံစံကြီးကိုတောင်းပါပဲနှိုးလို့ရရဲ့ဆိုငါမသိဘူးမဖတ်နေလို့လားမဟုတ်သေးဘူးွာကွာကြီးอ่ะไอ้โหลอ่ะ10บาทเนี่ยเล็ดแท้มาซื้อซื้อชื่อโน้ลงได้ดิกว่าอะกูบ่มาละ10บาทสิอะไม่ยัวโอเปลี่ยนปุ๊ดใส่มะกูแน่เนาะมะแน่ห่าหนูซะรอตะยัวลงไอ้บ่หมอบูมิ้นซ้ายเลยเสียอะไรโหลติมากว่าอีพูซาป่าลงแล้วดิกะบ่าชาเลยมิ้นโนเนี่ยญามาเอ้อเมดีดิญ่าတော့อ๊อดได้ซะมากว่านี่ๆๆเปี่ยวจิ๊บโอ้ဟိုမင်းပြောတယ်ဟိုဆယ်ပြားစီရလေဟိုခဲလက်ကောင်မှာအပေါက်ကလေးပိုင်ရလာရင်မင်းတို့ကယူလာဆိုတာတော်တော်အားရကောင်နေပဲဆယ်ပြားစီရလက်ပွင့်နေဆိုမှတော့တောင်စုံလေးကောင်းနေရင်ရပြီတောင်ရပြီဒါဆိုရင်ရပြီရွာကိုသွားယူစရာမလိုတော့မင်းလိုက်ခင်မင်းလိုက်ကြည့်လိုက်လာထားထားလိုက်ကြည့်တာဘလို့ဖြစ်လာတာတော့ငါစင်စင်းကြတာဟေးမတင်လားဟမ်မတင်လားမတင်လားအော်ဟိုမတင်လားလေဟာတော်နဲ့မလိုက်နိုင်ဘူးလေတော့ဟာသူဘာဖြစ်လို့တော့ဟမ်ဟိုသူ့အကြောင်းတော့မင်းမနေပါနဲ့တော့သူကလေမျက်နှာတိတ်များလာတော့ဟိုတိုးထက်သားလာလဲတွေ့သွားတာနဲ့တူပါတယ်မတင်မတင်လားမျက်နှာများတယ်ဆိုတော့ငါအစရည်လားကြိုသိငါမားတာငါမားတာဟုတ်တယ်ငါစပြီးတော့ရင်ခုန်တာလေနင့်ကိုတော့ကျုပ်ကိုဟုတ်တယ်ဟိုအဲ့ဒီမတင်လားမာယာများတဲ့တော့ငါကောက်ကောက်ကောက်လိုက်သွားတာငါတကယ်ချစ်တာအင်းပြီးနင့်ကိုပါဟာကျုပ်ကျုပ်ကိုကွာယုံယုံမအောင်တော့ဟမ်မယုံလားအေးမယုံဆိုနင့်ကိုငါခိုးမယ်ချေးလိုက်ခဲ့လားအာဖယားရေဖယားရေဘာလို့ဖယားတက်လာလို့တော့အခုချက်ချင်းခိုးမယ်ဆိုတော့ကျုပ်ကရင်ခုန်သွားတာပေါ့တော့ชีโกอะไรเอ๊ะเอ๊ะไอ้ตัวยีโกเนี่ยสิวะดิไอ้ตัวอัจฉะโดไล่ตากรึกรึดิโดอะไรแล้วอ่ะอีนี่แล้วอ่ะกันแล้วก็จบแล้วนะจุจุจบดิโดนี่หว่านี่ไอ้ยีโกเนี่ยสิวะดิฉิฉิงโคดิสิวะดิพี่สุเลยกูบอกว่างาสีนี่เนี่ยโคมาบ่าอีนี่โดอะไรจบจบบ่าแล้วสิวะจ่องนี่เว้ยเย้มิผิดเด้เนาะอีนี่เนี่ยแหละกว่าอีโหฉิดเด้กว่าอีอ่ะเลยอีวีลีโอฉิดเลยสรุปบ้ามาทีนี้ปล่อยจ๋าไม่รู้อฉินี้จ๋าเลยโอ้กว่าอีจ๊อกๆเลยจ๊อกๆเลยโอ้นี่จ๊อกมาอย
เอมี่อ่ะกูไปจุ๊บเด้อเนาะมันนี่กูยังนี่ล่ะกูไปจุ๊บเจ้าลูกหว่าดอกไปเอาจอกซะสิลูกอ่ะอเมลีอเมลีบ้าโนบ้าโนแม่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 บ้าของเนี่ยโอ้บ้ามาจ้องเนี่ยไอ้นี่ซี้อ่ะแม่ซี้จีซี้จีโออเมลีอเมลีนะพี่โนแม่อ่ะไม่เข้าบ้าเนาะจ้องจ้องมาซี้เอาจ้องที่มาไว้ดีก็แล้วแม่กูไปโอ้กูไม่ดีก็ไม่อยากอูดิตุ๊ยาตรุกันมาปัดเนี่ยงอปอมาปอแล้วพี่โนเนี่ยบ้าดิป้องไปเลยกูเดี๋ยวอันนี้ทําเอาเนาะจอกกับซี้อ่ะซี้อ่ะแม่ชื่อเสียงอ่ะอันนี้ไปจอกเวรน่ะได้อ่ะมาโหลไม่ได้อ่ะเอากะเอากะเอากะเอ๊ะเนียวๆชื่อเสียงอ่ะอธิรามาล่ะงงอ่ะเออเนี่ยงงดิกว่าอ๋ออ๋ออมลีอมลีไปเลยไปเลยซี้อูซี้ซี้อูซี้เจ้าเนี่ยเจ้าอย่าโหกูไปเหรอจ๊ะอ่ะมาละกันละกันละกันละปุ๊ดปุ๊ดเนี่ยกูตลอดจริงๆเนี่ยพี่เนี่ยทีเนี่ยโอเลโอเลเนี่ยน่ารอดมาอ่ะเชี่ยวยอกลาเนาะอ่ะเสียดีเลยโอเลโอเลยากูซี้ลาแล้วสิเราก็ไปถ่าบ่ได้มาดีกว่าชุบเออชี้ล้องเนี่ยไปยัดถ่าบ่ได้มามากว่าไปยัดถ่าบ่ได้มาเราที่เอาพูดเลยซีลาบิจนอสินจีลาบิอูจีบิวอูจีบิวดิตะตะมาจนอสินโลမျိုးตะคามาตွေ့ปูเมตองไม่ทินมูซินอซวยกว่าเลย6ปายองซงซินซวยห่มซุดโลสตันซินเมยจันเอลักษณะพ่อจิรอกเรียกเลยพ่อตโลเลโกผิดนี่ดาบ่ะมูบอเปลี่ยนแต่ดอเปไดเมเวทันเนียลัดดอเรียกอุปอตระซินเนตู่เดโอเคล่ะเสียเลีโลยาคุณนี่คุณนี่ตัวไอ้ไดเมยะนะพี่มาซินอมีโหจิไลโอซินอมีอ่ะเลยชาตะกาเป็ดปงตระอูจีบิวตะตะมาเมียนบูเมตองไม่ทินมูฮะโหมาซินซินก็ไม่ถั่วล่ะพี่ลาพี่ซินลาพี่ตะเมียฮะลาพี่ฉันก็ซินลาพี่
ထိုင်သာအလူလူရဲ့ဒီလိုပဲအနောက်ရှေ့ဝင်တတ်တယ်တခါကြီးရဲ့ရရှိပြီးတာကုသိုလ်စိတ်ကိုမပြောက်အောင်အကုသိုလ်စိတ်မဝင်အောင်ကိုကိုကိုတတိချက်ပြီးစင်ကြယ်မှာပေါ့တခါကြီးလူရဲ့အနှစ်သာရကမြေလေးတွေကိုတာသနာဘုံတို့တွေမမဟုတ်လားပွဲလန်းသဖြင့်ဆိုတာပကသနာပါတခေတံဌာနာကမှာစေတနာရာဗဒာနာမို့လို့တရားခဲတဲ့တခါကြီးအလူကိုတော့အထမြောက်အောင်မြင်စေခြင်းတဲ့တခါကြီးရဲ့ เซียวจี้อ่ะดันยาบะละบวะสุบิเม้ป้ายถ่าจี้อ่ะก้าวหนีได้ล่ะเว้ยถ้าเจ้าอย่าต้องอย่าแก้ละเนี่ยปั๊บปิซาอหลูโกไม่เป็ดซี้จีซิมกวยแกถ้าซวยตะกาโพธิยะมีหมอเหยลองนี่ก็ป้ายถ่าบ่ติละจ้าเฮ้ เชนองนี่โหแน่ปะพี่เมนแน่ก็เปลี่ยนละเว้ยพี่ดีจวนเล็กนี่มองพี่เมไอ้งูมองละแกละกว่าเนาะงารู้ดิดีเซียวจี้โหอก้องเต็งเปลี่ยนผิดบ่งว่ะสินเสร็จลงท่าได้มั้ยเนาะพี่ออกมาพี่ออกมานี่โหทําจีนะตัวกูกว่าโหเลยอ่ะดีกองเนี่ยบาเพลดีโลผิดตัวอ่ะแหละจีนเนี่ยต้องชื่อเลยเฮ้ยจีนเนี่ยเฮ้ยเฮ้ยถอดแกอูกว่าฮ่า เฮ้ยเฮ้ยโอ้ยดีเซียนอ่ะบาบอดีโลผิดตัวอ่ะแหละกว่ากว่ากว่ายีกว่ายีป่วยดาวะเสียเลยอ่ะเจ็บดาเว้ยเปียโคเปียอยู่อ่ะนัวคูมูอ่ะโพเลพุติกะ ตะโคละขันขึ้นเนี่ยตู้ยัดกันขอตัวอ่ะฮะฮ่าดอกพะบาเว้ยเปียโหอลุอ่ะเลยตันลั่นยีเปียโหเลพุติตัวตูเมียตะเลก็มาเป็ดละเหมียวบาเปียโอเคเปียดูบอนอกปูเส้นสู่ตัวเว้ยอลุมาเลตู่ต้าจ่องเสียกวยอะคู่เลยเปียตู่ต้าจ่องพั้นขันสู่รอเปียตู้กูโหเลพุติตัวตู่กูตู่ตัดติบ่เว้ยสิรอเลยเปียเอ้ยเปียงาโคดับบอนนี่กูปะพี่แล้วเมียมาสู่อะคู่ญาติลั้นบ่าวอยากขอตัวอ่ะโหดีโลบ่ล่ะกูทีเว้ยโหญาติเนี่ยจ่ายเองโหเลพ
ကျွန်တော်တို့အာမခံပါတယ်အာမခံကျွန်တော်ဆက်ပို့ပြီးပါမယ်ဗျာကျွန်တော်ဆက်ပို့ပြီးပါမယ်ဒီဗျာအလှူမလာကမောက်ကမဖြစ်နေဆရာလေးကိုယ်တိုင်လည်းအာမခံနေတယ်ဆိုတော့လူမှုရေးရာကျွန်တော်လိုက်ရောပါဘူးစဉ်းစားနေပါလေကိုထွေးရကျားလေးရ
当我的爷爷就要让我上完了，好，等一下吧，等一下，等一下，等一下。那你对上对来去了，王卫国，对来去了，哎，不在你那呢，哎，把这俩的，没表情的话，我下夜，等下楼里出事故忙了，去公安来下夜。我声音声音不嘛的，声音声音，哪嘛样的嘞？到里头不，那些哪嘛声音也多的不？哎，后来我先让你那些嘛那边的。都快王卫国，别在那找小伙追来问那路了呗，困难呗，鞋贴都要了的，是吧？鞋贴问了。好的，不离不离过，暖和木酷啊！平时来看的时候，拉盘的天哪会刮，我不晓得得得来不拉可啥的。大叔，不来不得我怕弄没不挨住了。好的，路边上的两把我拉不完没了，明天当门出来呀的刮。哈，包子路路生油头干嘛？生你看没给晒那边刮？好不，你别在那里再看，刮一刮，刮一。不管你，到底这个苦大拉的，这个钱哪路？那证明呢？今天够了，这个不要让他拉，没得拉。不管你了，过来你别在那楼里弄拉倒。因为的，那证明呢？今天够弄出来个的，阿弟。没得哪里啊？对了，我的艾米丽了，我们皮肤，那不就艾米丽啊？过过怪异的，干嘛新鲜呀？我们都开不的了。就家里不都嘛新不新鲜的吗？我过下来，我怕转的新不光骗你了，就怕抓马路金嘛了。我老手里就都你要找我家里，多怕是多怕是养养养养你妈多。不能露脸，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 不能露脸
မင်းဟိုရင်ကောင်းပြီးကောင်းရနေစာရေးပြလိုက်ကြလိမင်းယူမဲ့မိမတော့ပွားလာပြီလေဘာဘသူလဲဘသူလဲဟာလေမင်းစာမင်းစာတော့စောက်ပါကစားဒီနေ့ဆွဲထဲလာကြလားလေဩဆွဲထဲလာရှစ်တာခွာကြီးလေမိမတောင်းမဲ့ဆိုပြီးတော့ကြက်ကောင်မလှိတ်တဲ့ဘက်နဲ့ခေါ်သွားတယ်ဟာဒစိမ့်ပါမှာရှင်တဲ့ကြက်ကိုပဲစားတယ်ဟာရငတ်တောင်းတရလည်းတော့အယူပြားတာကိုရုံးပါလားမယုံလို့ရမလားမယုံလို့ရမလားဒီလိုကြောက်စရာတွေပါပါလာတာကြောက်စရာကြောက်စရာကြောက်စရာတွေပါလာခေကောင်နေရလေကွာမလက်တော့ဟဲ့မောက်စောပေါ်ရတဲ့ကောင်အပြုံရရှင်တော်အပေးစားစရာလားရုံးစရာလားကိုတော်လေးကိုတော်လေးရေးစစ်မတဲ့ကြောက်ရတဲ့နော်စစ်မတဲ့ကြောက်ပါလာပါလားဒီမှာဒီမှာဦးကြီးတို့ကျွန်တော်စာလည်းမရင်းဘူးဗျာမိမလည်းမယူဘူးဗျာဒီကိစ္စတွေအားလုံးကျွန်တော်တခုမှမသိဘူးဒီလူတွေကြောက်ကောလာပြီးစော်ကားနေတာဟာဘာပြောလဲကွာအဲ့ဒီစကားငါပြောရမယ့်စကားငါပြောရမယ့်စကားစော်ကားတကမင်းတို့ဒီငါသမီးကိုအချိန်မီပြအဲ့ဟာမဟာတော်ဟောဒီမှာတွေ့တာဟာဒီမင်းသမီးအလဲကိစ္စကိုအသာထားတာမှာလက်ကိပြဿနာငါသမီးလေးရဲ့အချက်ကွဲတာကြောင့်မင်းထဲမပြောတော့ဘူးလားထဲမပြောတော့ဘူးလားမင်းကွာမင်းသမီးကအသာထားလောလောဆယ်ငါသမီးကကြွားကြီးလက်ထဲမှာမင်းသိလားဟာဟာမင်းသမီးကနောက်နားလေအောင်ရှင်းအောင်ပြောရစမ်းပါအောင်လာတောင်းတာကမင်းသမီးကိုကျောက်သမီးကိုကမတောင်းမနဲ့ခေါ်သွားတာဟာကျောက်သမီးကတော့တောင်းပြီးတော့မခေါ်လို့ပေါ့ဟာပေါ့တောင်းပြီးတော့မယူလို့ဗျာမယူလို့ကျောက်သမီးရဲ့အချက်ကွဲရလို့စိတ်ဆိုးလို့အဲ့ဒီကောင်ကိုသတ်ချင်နေလားနေကြပါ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 ဒီစေမကြီးကလာလားငါငါငါခဏစီရင်ကြောင်းကျတော့လာဝင်ဝင်ကတဲရကောင်းပြကောင်းပြီးပြလူရရကောင်းကောင်းလို့ငါနဲ့မဆိုင်ဘူးလေငါလားဘာလို့မဆိုင်ဘူးစေမရှင်ဆိုပြီးဝဲလေချောင်းမှမလုပ်နဲ့လားဟမ်ကျောက်ကျောက်တဲရရောမပြောတော့ဟာဒီမှာသာဒီတော့ငါမေးပါမယ်အဲ့ဒီစင်ကြီးကတဲကိုဝင်တိုက်တော့စင်ထဲမှာငါသမီးတွေ့ပြီလားခင်ဗျသမီးအဲ့ချိန်နဲ့ဘာဝင်လောက်တာလဲဘာစကားပြောတာအမှုကင်းလို့ပါသားနဲ့ရှင်းလို့မရပါဘူးဗျာတော်တော်လေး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 တော်တော်အဲ့ဒီပြဿနာတွေအကုန်ဖြစ်တာမင်းတို့ကြောင့်ဒီစနက်တောင်ရှုပ်တာမင်းတို့ဒီမီးတော့မွေးတာမင်းတို့ဟုတ်ဘူးလေဘိုးလေးကျွန်တော်အားလုံးရှင်းပြပြပြီလေဘိုးလေးမဟုတ်တယ်ဘူးလေဗျာဒီပေါင်းဗျာဒီပြဿနာရဲ့အဆဘာတွေဖြစ်ခဲ့တယ်လဲဆိုတာကိုကျွန်တော်ရှင်းပြခိုင်းပြစီဩကွာဘာမှရှင်းပြစရာမလိုဘူးမဲစရာလည်းမလိုဘူးမင်းတို့လည်းလှုပ်ရှားလျှောက်လှုပ်လို့ဒီနေရာမှာအုတ်ဆယူးတွေလင်နာယူးတွေသမက်ဖားနေတဲ့လူတွေလှုပ်ရှားကိုခတ်ကုန်ပြီကွာဟဲ့ကျောက်ကောင်များလင်နာယူးတဲ့တော့မယုံဘူးမယုံဘူးကြောက်ကရရဲစရာချစ်တာအခုကလွဲနေတာလွဲနေလို့ပြောတာဩငါ့ကိုမြတ်သမတ်ခန်းလေးပါလေးနဲ့ညီမမင်းသားကသာနှစ်ပြားမတန်းနဲ့ယုံနဲ့ငါသမီးကိုအနူလက်နဲ့ရွှေခွန်းနိုင်တာကွာဟာစီသွားတော့ကျောက်တော့တဲတော့ကိုမယုံဘူးလို့ရတော့အဲ့လိုလူမစကားတော့မပြောနဲ့ကွာဟုတ်ရရနေပြီလားစားမယ်ကွာမယ်ကောင်းတော့ရပြီရအောင်တော့မင်းတို့လည်းတည်းဒုံးတွေတားပြီးချားကြချားနေပါမလားတူတူဟဲ့အောက်စုဖွဲ့ပြီးတော့ရန်ကားနေကြတယ်တူတွေကိုရစရာခေါ်ခံနေတုံ့ပြန်ကြပါတော့တူသားစရာပြန်ရစရာဒီမှာဓာကြီးကဘလူဟာကြီးတော့ဟဲ့ဟာဘုဒ္ဓမင်းစင်ကြီးကစင်ကြီးတော့နဲ့စင်စွဲပါလားကွာဘုပ္ပဒေခမည်းမလောကတောင်ရှိနေပြီငါခုံမှုနဲ့ပတ်သက်တယ်ကလည်းစခန်းကလွှတ်လိုက်တာခဏလုံးဝအကြောင်းမပြောင်းအဲ့ကြောင့်မသိဘူးကျုပ်ကဘာမှမပြောဘူးဟာကျုပ်ဒီဆရာလေးကိုပြောခဲ့တယ်ဆရာလေးဆရာလေးကျုပ်ကိုအချုပ်ထက်တန်းပုံလာဟလားမသိလို့မဟုတ်ဘူးကိုလည်းထင်မှနေပြီမဟုတ်ဘူးကိုလည်းကျုပ်သားချက်မပြေတဲ့ကောင်ကိုမြောက်ပေးမိမခေါ်ခိုင်းငါခုံမှုဖြစ်အောင်လုပ်တယ်အဲ့ဒီအမှုကိုကျုပ်ပေါ်ပုံကြကျုပ်လူမှလည်းမစားရဝါခမဆင်းရုပ်ကြီးနဲ့လှည့်ပေးပါမယ်ပြောပြီးတော့စင်ရုပ်စင်စုပ်စင်ပြတ်ကြီးနဲ့
ลูกบ่าวแลมาอัศักขว้าแก่พี่อะกูแลดิสินฉีรอบดิสินซวยเนี่ยจกกูอมุเปียงเอาลงจ๋าเนี่ยเสียเลรุเบอญูรินเนี่ยจกกูลงเลยจ๋าฮะโหเลยโหเลยจ้ายตะหลุเปียวว่ะจ้ายตะหลุสุซวยมาโหเลยงัวกูมุไกซ่าโจนเอามาเปียวแก่กูสุดาโหเลยอลูลงเลยไอ้เฉยมาโหเลกุตุอยู่ในไอ้เฉยมาไส้น่องเช็ดเพิ่มมาซูโลว่ะโหเลยอ่ะโหเลยจนเราจองเสียอ่ะ2รอบกะ โพเล่เนี่ยไม่กล้าดิตะยัวลงมามาก้าวเนี่ยไส้ลงมาไม่ชีบูเปียจนเราดีกว่าโหฉิดผิวเซนเนี่ยจี้เล็กกูจนเราจะอย่ามาซ้นเซนอยู่โพเล่โพเล่ก็มีมาจนเราจะตะด้วยไม่ถ้วยแกกูเป็นเล่เนี่ยก็ไว้ไส้เปียวแกล่ะโพเล่อ่ะอย่าโยมไม่ใช่ไอ้ช่องเปียวนี่จ้ะงาเราแยกตูยัวตาเนี่ยยัวตาเนี่ยไส้ลงกูอาฉิกันพี่คู่เราลงพี่อะต้องฉะพี่ตะยัวลงกูปั่นปวยตัวดาไม้นเนาะเนี่ย ชิเอาป้าชะกะล่ะเมนเนาะจ้ะไม่เห็นเลียก็ล่ะเมนเนาะจ้ะตะชาจั่วซื่อยัวตาดิไม่เปียวเนี่ยงาโหลลูโหรองมาดิไม่มาอยู่တော့ไม่ลีบาลีเนี่ยบะซัดซี้ไม่ชิกั้นไม่ชิเมนเนาะชอบเปียวแกจ้ะเมนเนาะงาจั่วเนี่ยทั้วๆอะกูทั้วๆเหรอป้าจ๋าเหรอป้าไม่เปียวเนี่ยป้าเลยไม่เปียวเนี่ยเหรอโหนี่เราเปียวเนี่ยตั้วกว่าป้าเดี๋ยวเราเอาท้องเสียมันโหลเอาโพเลยอ่ะจรเราเปียมาวะ จ้องจ๋าอยู่แล้วไปหน้าจ้องใครแกอ่ะอะบ้าจ้องจ๋าไปหน้าจ้องใครแกอ่ะอะบ้าไปหน้าอยู่แล้วไม่รู้เลยจ้องลีเจแกอ่ะอะบ้าเนี่ยว่ะคุยมาป่ะไม่รู้ป่ะไม่รู้ป่ะไม่รู้ป่ะจ้องจ๋าเข้าแล้วไม่อ่ะเว้นมีเลสโชว์จริงแกล่ะฮะอะบ้าอยู่ซะได้ลุเลยจ้าเราไม่คันได้อ่ะนาเลยล่ะบ้ามาไม่ติดแล้วก็นาละไปเลยเฮ้ยดูนี่ก็ตาป่ะเนี่ยก็ใครอ่ะ阿爸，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 阿
Thank you.
ချစ်တာမပါဘူးချစ်တာဆက်ချင်တာချစ်တာလေတော့တစိမ့်နေလာရင်တိရွာမနဲ့တိရွာတော့တိရွာရဲ့ဂျုံစာမှာတိရွာသားလည်းဖြစ်ရမှာပေါ့အကူညီမလေးကကိုယ့်ရဲ့ညီမလေးဆိုမောင်မောင်ဆိုတဲ့ကောင်မလေးကိုညီမလေးလို့ခေါ်လိုက်တယ်ကညီမလေးရင်ထဲမှာအကူပြင်ဆဲမထားမိတာပါကိုယ့်ရဲ့အကူတော့ညီမလေးကကိုယ့်ရဲ့ညီမလေးမဟုတ်တော့ဘူးလားအကူတော့ထိန်းချောင်းခဲ့တယ်စာသင်ပေးခဲ့တဲ့ကလေးတွေကိုမရှိမှရောက်နေတယ်ရွာသူရွာသားတွေအားလုံးကခုတော့အကုန်လုံးနဲ့တဆင်းနေတယ်လားတဆင်းနေတယ်လားကိုရဲ့ညီမလေးရှင်းဝင်နေတော့ဟဲ့ခါလေးမင်းတို့ရဲ့ဒေါသတွေကိုမြေကြီးထဲမြုပ်ထားလိုက်စမ်းဘယ်နဲ့ကွယ်ပြဿနာကိုပြေလည်စေခြင်းနဲ့ဆန္ဒနဲ့ရှင်းကြမှာပေါ့นี่โซดาเย็นล้วนเนี่ยเป่งแหละงิ้งน่ะเว้ยเย็นเอ็งเนี่ยเป่งแหละงิ้งน่ะเว้ยบาพี่โลอปูโกอปูเนี่ยเป็ดฉินจ๋าดาโดมินโนเยไม้แม้มู่ฤาโกไม่มีญินโลงาไม่ติจองซ้องฤาอกูแลมิงราตะริงนี่จ้าบาซีโซดะสันนาเนี่ยงาลาแก่ดาปัญญามู่ฤาใช่ป่ะเผียชิ่งปะไล่บ่าวแก่ๆอาโลอเมียนโลเปาะจ๋าหยังจนคัดตุตุเว้ยเปาะบ่าดอมတကယ်မြောင်မူလာတန်းကျောင်းရဲ့စရုပ်ထာတန်းကျောင်းသားအားလုံးဒီနှစ်ဆောင်မှာတန်းလုံးကျွအောင်ကြပါလေဒီထက်ပိုပြီးဝမ်းသာကုန်စရာကောင်းတာကတော့မနှစ်က၄တန်းဆောင်မှာကြားခဲ့တဲ့မောင်ကျော်ဟာဒီနှစ်မှာတော့ဘေးလားမြို့နဲ့တနယ်လုံးရဲ့စရုပ်ထာတန်းဆောင်မှာဘာသာဆုံးဂုဏ်လုံးနဲ့ပထမရောက်သွားပါတယ်ခင်ဗျာဆရာလေးတို့ဆရာလေးတို့တုတ်တူရောအတွက်စေတနာဘလဘောနဲ့ပုံပြီးခဲ့တာလေအခုအကောင်းနဲ့ပေါကုန်ပြီဆရာလေးတို့ကအဲ့စေတနာကထွေတပွေယူညီကြီးပေါ်ချပြီးနေပြခဲ့ပြီလားကျောက်ဆရာလေးတို့ရွာနေပြန်ပြီးမောင်းထောက်ပြီးခဲ့တာလည်းကြောက်ပြစ်နေတယ်ဗျာဆရာလေးတို့ဆရာလေးတို့ဟောလို့လက်ညှိုးကြီးထိုးပြီးတော့လေစီကံမရှိတဲ့ပါဇတ်တေလို့ပြောခဲ့တာကြောက်ဖြစ်နေပြီဘုရားမရာစိတ်တက်တယ်လို့ပြောပြီးတာလည်းကြောက်ဖြစ်နေပြီဆရာလေးတို့ပညာအသေးအပွင့်ကိုဒီမြေပေါ်မှာလာပြီးစိုက်ခဲ့ပြောခဲ့ပြီးတဲ့ဆရာလေးတို့လက်ညှိုးငေါငေါထိုးပြီးနေခဲ့ပြီးတယ်ငါလည်းညှိုးဖြတ်ငါလည်းညှိုးဟုတ်တယ်ပါလာတော့ဆရာလေးတို့ကိုစီမရှိကမ်းမရှိပြောခဲ့ပြီးတဲ့ကြောက်ပစက်ကိုရိုက်စားတယ်ရိုက်စားတယ်ဟုတ်ပြီရိုက်ဆရာလေးဆရာလေးအဲ့ဒါဆိုကြောက်ပစ်တွေကိုထိပြီးကာပြီးတော့ဆရာလေးတို့ကတော့မဟုတ်ဘူးတကဖို့သိသတိထားစမ်းမနုဿတ္တဘာဝဒုံလဘောတရာတံပတိဘာဝဒုံလဘောပပစီတာဘာဝဒုံလဘောတရမတဝနာအတိဒုံလဘာရ
င်ရခဲ့လာတဲ့သာသနာအမွေခံတဲ့ပွဲကြီးကိုပြက်စီအောင်လုံးမလို့လားတကဖို့တည်းတတိကမှာအတိမြတ်မှာပေါ်တကကြီးရဲ့အေးခလေးတွေအတိမြတ်အောင်ပညာသင်ပေးတဲ့ဆရာလေးတို့ကလည်းခန္ဒီပရမတ္တပေါ်တိသိခါဆိုတဲ့ပုတ်အရာတိခံခွင့်လို့ပြီးတော့တကမောင်ဖို့တည်းရဲ့အလှကိုပြည့်မြောက်ဆောင်ရွက်ပေးကြပါဦးကွယ်ဆရာလေးတို့ကြောက်တဲ့ရေစတူချပါလား